อารมณ์แม่เมงลาบาอารมณ์เนี่ยคุณลุงมันนักเข้มมาพี่เอ๋เจสุรมันนักเข้มมาพี่เลยตัวส่งยาเลยด้วยทุเววันได้อารมณ์เนี่ยเส้นไหนมาพี่อาจคิดถึงอะไรได้วันยามฉันยิ่งตัดฉันนี่ขันใจยาบาซีทีนี้มันนักมาจวนนี่เนี่ยจวนยาอัตตาได้มาพี่อาจคิดงูยโฮวาอี้ยี่นี่เนี่ยบลูติเคเลยสุดเจ้าอย่างกูเวงาตัวจันนับพี่เต้จวนรู้ดีพี่อาจคิดงูเจ้ากูลูเรียนี่ตัดเส้นตีลูยาบาร์แล้วเลยจมารู้ปัทมาอุ้งน้องตีอะไรบ่เนาะลูรีเสียเสียมาริเสียนี่ดูแลกันนกบดดูเหี้ยนี่ดูแลกันพยายามเข็มบดูเลยสระกูจมารู้ดีตีขวัญยาแต่ไม่เลยพยายามเข็งจมารู้กูสาเนี่ยไปตีเจจันน้ำหูตูบดูเลยสระกูเล็ดด้วยจมารู้กูตีเจจันเนี่ยพยายามเชิดอัดด้วยจงอาพิ้นตูบดูเลยสระกูตีเจจันเนี่ยพยายามเออจะมาบอกอะไรต่อได้ไหมพยายามจะเข้าเยโฮวาห์ยี่ยี่ท้าวปัญจเนี่ยเชื่อมพิเศษสุดเลยจังหวะเล็ดด้วยตีขวัญยาเขเรเชิงนี่ชิบาร์เลยแต่จังจะมาอะไรไหมพยายามจะปฏิบัติจะมาอะไรสิ่งชาร์เลยพยายามอัตชันเนี่ยสว่าจะมาสิ่งชาร์เลยอะไรเปล่าพยายามจะมาโลอัตเตอเอยากุท้าวปัญจไม่พยายามสว่าจะมาอะไรสิ่งชาร์บางจังเลยสว่าจะมาอัตวิจงอาเพียงบอกว่ามาตีขวัญยาเขเรพิเศษเออที่ยโฮวาห์ยี่ยี่สุริสกากะบดูสิกานีปีโรอ๋อบดูกานีสาปีโรพยากุตีขวัญยาเกเลยสุรอาบราฮัมพิเตกบ่าวจังขันยินนัสันเนมาแต่ยามาพยากะอาบราฮัมกูขอลาเรอาบราฮัมเมื่อมาชีเรแต่อูรีโดตากูงาตัวยิบปูโซบาสุบิพยากะตูขอลาเรอริคามาอาบราฮัมกะพยาเยสกากูมันยิบูพยายามกินตามสูเรแต่ไม่ตู้ตาก็ตู้ยิบปูโซผู้ยันด้วยขอด้วยเลยพยายามเล่นแต่โน้ตตามสูเรแต่พยายามกินอ่ะตู้เล่นยากไปตามมายิบปูโซยามเลยสูเรย่ะไอริพยายามเล่นตามบูมาตู้ฮะไอริตามยิ่งเชียงก็ยาวเลยขมาตู้ยิ่งจุนเนี่ยก็ตู้ท่าเกเรท่าเกเปิลตู้ตาอีสันเนี่ยตู้ตู้ตามบูขี้หนึ่งเขยตามบูมาตัวเรื่องเล่นมาตู้ตาอีสันก็ตู้ก็ไม่เลยอเพ่เทียนบาร์เลยมีบาร์เลยยิ่งกังบมาเลยจนเราโตเลยไม่มีมูน้อยเลยไม่มีมูแล้วไม่ได้ข้ามาอับราฮัมยังมีรูปชีเรสกาลีอ่ะบาลีสวยพยาตะเข็นเป็นสนมูเลยมีกระเป๋าจังขันยินสันเนอเงี้ยเชื่อมาพี่ได้อับราฮัมก็งาตายิ่งชูเสียผู้โตตั้งเงี้ยกูพยาตะเข็นที่มีมีอภูเป็นสนมูเลยมีหูสูเลยอะไรอ่ะบาลีสุโรพยายามคิดหางารูด้วยท้าวเป้ไปเลยไหม God is Jehovah Jireh พยายามคิดหาท้าวเป้ไปเลยเช่นพี่เด้อแล้วเมื่อตัวเบี้ยวตัวตาบุตรตาโมโคตัวเลยแต่แกนั่นตัวมายี่กังปูมาป่าวพยายามคิดบรรลุพิจิตรเป็นไม่สวาเลตุมติบุจมารว่าเราส่งโจทย์ตีอาบอเลยแต่เมื่ออับราฮัมเราจูมติยาวพี่เด้อพยายามคิดตัวตัวเอตาโอเปียบุยันด้วยตัวนั่งลงด่าสินเต็นชินี่เลยตัวตาโอตัวยิบเลมโอเต็นไลเดน้าสมมาตัวตาโอตัวยิบปูโซบุยันด้วยตาโอยุ่ยไลเดค่ะแต่พูดว่าตาโอยุ่ยเดค่ะมาเก่งเอ็ดมันว่าสินลาบิโรพิโอร์อับราฮัมยับปะอีดุงเอวมัทีเน่มีหางาตัวงาต้องสูเรไอยาโกเตช้าเบาเปียเมสว่างงาคุ้มยังมีอะไรตัวจังอีจะกูมินทีเซียมลูโรมีบาลูยามเลยสวยหูมาจีชงมาหนีนี่เลยโตเลยด้วยล่ะไอ้ดิโตกูอยู่พี่รองงาตัวยิบุโซบาพยาบอยู่เลยไอ้ขามาอับราฮัมก็ที่รู้ตั้งหมดเลยกบ่าวจังขันยินนั่นสันเนี่ยงี้สั่งเลยมาทั่วโตกูตัวอายุอยู่พี่เลยมีมีตาโกซามีชัวยาเยกูพิวเวปูโซเลยทั่วไอ้เยกูยิฮวาฮีเยฮูอับราฮัมตั้งหมดเลยโทษเนี่ยนี่ตามบอมาทารับพยาพินสินอมูเลมิหูยันเนี่ยแต่เอาโซเลชิดดีโทษเอี่ยมาอับราฮัมฮะพยาธิคิงโอเยโฮวาห์ยี่เยสุบิโอที่คุณยากเกิดยันน้องอ่ะเยโฮวาห์ยี่เยสุราพยาธิคิงเนี่ยนามามโหพยาธิคิงเนี่ยนามามันบดูมามติวดีนามาอับราฮัมฮะปัทมาอูซงที่คุณยาสาเนติคุยยานะมโหปูเตียวยาปิวปิวปิติคุยยานะมโหสู้โกรังพยานะแอนคาวน์เตอร์ผิดอ่ะ
ตุตาโกซาพยาธิกันฮะนเมลักษณะเนี่ยบดูมาไม่ใช่เลยตองจีปอมาโตระกางูเปลี่ยนเส้นไปไอ้โตก็တော့ตะนี่จ่ายจมารู้ด้วยอติคันแม้เยชูคริสต์อปงสร้างน่ะဖြစ်တယ်เยชูคริสต์ဟာไอ้ตองปอมาပဲอับราฮัมเนี่ยพยาเนี่ยตุ่ยเกเรตองปอมาပဲจมารู้ရဲ့อภิญญาအတွက်သူဟာอติคันเกเรพยาธิกันนำลาเมกาละအတွက်จูတင်ပြီးတော့โปรเฟทฟิวเจอร์อเนเนี่ยอับราฮัมကိုဖွင့်ပြခဲ့တာဖြစ်တယ်အမေမိတ်ဆွေသိလားကျမတို့အားလုံးလည်းပဲဘုရားသခင်ကိုယေဟောဝါယည်ရည်အနေနဲ့သိနိုင်တယ်ဘုရားသခင်ဟာကျမတို့တယောက်ချင်းစီတိုင်းရဲ့အသက်တာမှာလေအာဗြဟံကိုထောက်ပံ့တယ်လို့ကျမတို့ကိုထောက်ပံ့ပေးနိုင်တယ်ဘုရားဖြစ်တယ်ဘယ်နှစ်ယောက်ကဝမ်းမြောက်လဲအဲ့ဒီတဲ့အတွက်မိတ်ဆွေတော့မသိဘူးကျမတို့အရင်ဝမ်းမြောက်တယ်ဒါပေမဲ့မိတ်ဆွေဘုရားကိုယေဟောဝါယည်ရည်ဖြစ်သိဖို့ဆိုရင်တော့ဖယားဘက်ကတောင်းဆိုတဲ့အရာကိုလည်းပေးတတ်ဖို့တော့လိုတယ်။အာဗြဟံကယေဟောဝါယည်ရည်ဖြစ်ဖယားကိုအကြောင်းမဲ့သိခွင့်ရတာမဟုတ်ဘူး။ဖယားကသူ့ကိုတောင်းဆိုတဲ့အရာကိုသူပေးဖို့လုပ်တဲ့အခါမှာဖယားသခင်ထံကနေဖွင့်ပြချက်ရောက်လာတယ်။အဖယားကလူတိုင်းကိုတော့မဖွင့်ပြ။လူတိုင်းကဖယားနဲ့ encounter မဖြစ်ဖြစ်ခွင့်တော့ရှိတယ်။ဒါပေမဲ့လူတိုင်း encounter မဖြစ်။ဖယားသခင်နဲ့ပတ်သက်ပြီးအတွေ့အကြုံလူတိုင်းရနိုင်တဲ့အခွင့်ရှိရဒါပေမဲ့လူတိုင်းဖယားနဲ့ပတ်သက်တဲ့အတွေ့အကြုံမရှိကြဘာဖြစ်လို့လဲဆိုတော့ဖယားကသူ့ကိုတီးဖို့ရန်အတွက်သူနဲ့ encounter ဖြစ်ဖို့ရန်အတွက်အမြဲတမ်းတောင်းဆိုတဲ့အရာတွေရှိတယ်။အာဗြဟံကိုလည်းဖယားတောင်းဆိုတယ်။မင်းရဲ့တောင်းငေါ့ပေးပါ။အာဗြဟံဘက်ကနေအရင်ဆုံးပေးရတယ်။ဖယားရဲ့တောင်းဆိုမှုကိုသူလိုက်ရောအဲ့ဒီခါမှဖယားကသူ့ရဲ့ဖွင့်ပြချက်သူဘာလုပ်လဲဆိုတဲ့အရာကိုအတွေ့အကြုံအဖြစ်ဖွင့်ပြတာဖြစ်တယ်။ကျမတက်တာထဲမှာလဲဖခင်ကတရက်မှာကျမကိုနှိုးစော်တယ်ဆာရာရေမင်းငါလူတယောက်ဖုန်းဝယ်ပေးစေချင်တယ်ကျမအရင် shock ဖြစ်သွားတယ်ဘာလို့လဲဆိုတော့အဲ့ဒီအချိန်မှာကျမကဆလာယန်းမှာသွားပြီးတော့အမှုတော်ဆောင်နေတဲ့အချိန်ဖြစ်တယ်ဆလာယန်းဆိုတာကကျမတို့မလေးရှားမှာရှိတဲ့အနေမျိုးတစ်ခုဖြစ်တယ်အဲအဲ့နေရာမှာမြန်မာမွတ်စလင်ကလေးတွေကိုကျမကစာသင်ပေးတယ်ဖခင်နှိုးစော်ခြင်းကြောင့်ကျမအဲ့နေရာမှာသွားပြီးတော့အလုပ်ဆောင်တယ်ကျမရတဲ့လခကကျမရဲ့ကားခတော့မကြည့်ဘူးဖြစ်တယ်အဲ့တော့ပြောမယ်ဆိုငွေကြီးအရန်ခက်ခဲနေတဲ့အချိန်မှာကိုကနဲ့ကိုတော်မှဖုန်းကောင်းကောင်းမသုံးနိုင်ကျမရဲ့ခေါက်ဖုန်းလေးရှိတယ်အဲ့ဒီခေါက်ဖုန်းကလေဘက်ထရီတစ်ချိန်လုံးကုန်တယ်တော့ကိုကတစ်ဖက်မှာလဲကျမ home sale လုပ်နေတဲ့အရာရှိတယ်တစ်ဖက်မှာလဲအဲ့ဒီချိန်မှာကျမ DUMC နဲ့စပြီးတော့တော့ကျမ DUMC မှာကျမရဲ့ ministry ကိုအစပြုနေပြီဖြစ်တယ်ဒါပေမဲ့ကျမတစ်ဖက်မှာလဲဆလာယန်းမှာကျမအမှုတော်ဆောင်နေသေးတယ်အဲ့တော့ကျမရတဲ့လခကကျမကားခတော့မကြည့်ဘူးအမှုတော်လည်းရှိတယ် home sale တွေလည်းရှိတယ်ကျမမှကုန်ကြစရာတွေအများကြီးပဲကျမမှာမိသားစုလေးရှိသေးတယ်။ယုံကြည်ခြင်းနဲ့နေ့တိုင်းမှာခြေလန်းလန်းနေရတာ။ဒါပေမဲ့သူများကိုဖုန်းဝယ်ပေးရတော့တဲ့အထီတော့ကျမတခါမှမစင်စားဘူးဖြစ်တယ်။ဝယ်မယ်ဆိုရင်တော့ကို့အတွက်ဖုန်းအရင်ကိုဝယ်တင်လာ။ဒါဆိုတော့ကျမဖုန်းဝင်ဘက်ထရီခဏခဏကုန်တဲ့အတွက် ministry လုပ်တဲ့အခါဖုန်းကအရေးကြီးရဲ့ကဏ္ဍမှာပါတယ်လေနော်။အဲ့တော့ကို့အတွက်ကိုအရင်သုံးရမှာပေါ့နော်။လူရဲ့အစီအစဉ်တိုင်းစဉ်းစားမယ်ဆိုရင်အဲ့လိုဖြစ်ရမှာ။ဒါပေဖခင်ပြောတယ်ဆရာကြီးမင်းကလူတယောက်ဖုန်းဝယ်ပေးစေချင်တယ်။ကျမရဲ့ home sale ကမယုံကြည်သူကနေပြောင်းလဲတာမကြသေးဘူးအဲ့ဒီလူကသူ့ကိုဖုန်းဝယ်ပေးပါအဲ့ဒီလူကဖုန်းမရှိဘူးလေဖခင်ကကျမအထင်မှလာနှိုးစော်တယ်ကျမဆက်ဆက်ချင်းတော့ကတော့ဘလို့ထင်လဲဆိုတော့ဖခင်စီရလာတာမဟုတ်ဘူးငါဇာတိရလာတာဖြစ်မယ်ငါသူ့ကိုတနာမိလို့ဖြစ်မယ်ဒါပေမဲ့တေချာပြန်စဉ်းစားကြည့်တော့ကျမလုံးဝမတနာဘူးဖြစ်တယ်ကျမရဲ့ဇာတိအရာကျမမတနာဘူးကိုပိုတနာလာသူ့ကိုတနာမယ်ဆိုကျမကိုကျမပိုတနာတယ်အဲ့တော့ဒါဖခင်ခင်နှိုးစော်တဲ့အရာတေချာတယ်ဖခင်ပြောတယ်ငါမင်းကိုသူ့ကိုဖုန်းဝယ်ပေးစေချင်တယ်ကျမတီတီကြကြကြတခါလေးမှဖယားသခင်ကတော့ကျမတို့လူအနေနဲ့မစင်စားမိတာတွေမိုင်းမဲလိုက်တာလို့ထင်ရစရာကောင်းတဲ့အရာတွေဖယားကကျမတို့လုတ်ခိုင်းတတ်တယ်အကြောင်းမဲ့လုတ်ခိုင်းတယ်လို့ပဲခံစားရတယ်ကျမတို့အထက်မှာအကြောင်းမဲ့သူ့ရဲ့ယောက်ျားရစ်မကြီးပဲအလုတ်လေးရှိတယ်လာခလေးရှိတယ်သူ့သူဝယ်ပါလားကျမတို့ဒါလုံးဝအကြောင်းမဲ့ပဲဖြစ်တယ်ဟိုကျမမိသားစုဝင်တယောက်ကိုဝယ်ပေးပါနောက်မှဝင်တော့တကယ်ကိုစူးစမ်းပြီးတော့လုတ်ဆောင်နေတဲ့assistant volunteer တယောက်ယောက်ကိုဝယ်ပေးပါဆိုရင်တော့ကျမနားလေလို့ရသေးတယ်အခုဘာမှမဆိုင်တဲ့လူတယောက်ကိုကျမဝယ်ခိုင်းတယ်ဖေဖေကျမနာခံခြင်းကိုစစ်ဆေးနေတာဖြစ်တယ်ဒါနဲ့ကျမလည်းဖခင်ဘာပြောပြောကျမ yes လုပ်မယ်လို့ကျမဆုံးဖြတ်ထားတာဖြစ်တဲ့အတွက်ကျမရဲ့လခတွေကနေပြီးတော့တကယ်တော့ငွေကြေးအရင်ခက်ခဲတဲ့ကာလပါဒါပေမဲ့အဲ့ဒီလခရရချင်းမှကျမဖုံးသွားဝယ်
phone ไว้ได้คาเลยพยาธิกันเบย์ phone กูอยู่ว่าสมมุติจม่าไอ้เทมา no sorry อันนี้จม่าเลยเนาะไอ้ไซมาชื่อได้เทมากางซง phone นี่อยู่จม่าไว้ล่ะผมเสียยောက်ได้คาตู่ไปเลยตู่ก็တော့ยังเปียวล่ะป้อตู่ก็เปียวไปแม้จม่าတော့งูจินเลยยังแม้บาไม่รู้เลยซองงาไอ้ปะสันบลูမျိုးเปลี่ยนชามะเลยจม่าซึนซ่าละท่านเนี่ยพยาธิกันจม่าเบบี้ๆဖြစ်ได้ด้วยจังจม่าเลยวันเหมี่ยววันตาซัวไปไปบาเลยเนาะพยาနှိုးซอได้ยาตะคู่กูลุกเคราဖြစ်ได้ด้วยจังอะเท่เดิมมาเจนัดเลยနောက်ยัดติจาลาเลยจม่าพยาเนี่ยตั้วได้คาจม่าตะแยกเลยจาอยู่จม่าสุตองเลยพยาธิกันชิมากูรอจม่ากูรอเยบုံးหนอปะบาม้อชีตองเนี่ยสุตองเจจม่าไม่มีเด้ม้อชีก็ပြောกูรอกูรอเยบုံးหมูจนกูปะบาลูกပြောไอ้นี่คามาพยาเปลี่ยนผีเลยง่ายบုံးไม่มีปะแมง่ายก้าวมนต์จินชื่อตะเนี่ยชอบตั้วแมลูกပြောอันนี้จม่าเลยไอ้นี่มาพยาก็ပြောกูรอเยก้าวมนต์จินชื่อตะเนี่ยจม่าชื่อมาชอบตั้วแมสอบลูเลยจม่าน้าไม่เลยกูรอจม่าพยาเปลี่ยนเปียวนี่เนี่ยจม่าสิบลูเดียวโฟนตะโกဝင်ล่ะมาเลเซียနိုင်ငံသားဒီพาสต้าတယောက်ဖြစ်တယ်ไอ้အမျိုးသမီးอ่ะจม่าဘာပြောလဲဆိုซาร่าลาတယ်ငါမင်းတို့ဖုန်းဝယ်ပေးခြင်းလို့တဲ့ငါเนี่ยတူဖုန်းဆိုင်ตั้วရအောင်จม่ายังอั้นโอตั้วพยาคู่เลยเว้ยจม่าสู่ดาวနေได้เฉยมาပြောอ่ะง่ายก้าวมนต์จินชื่อตะเนี่ยเนี่ยงาชอบตั้วมั้ยจม่าเปลี่ยนพี่รอฟ้องเปลี่ยนเวไปได้หลูปอล่ะจม่าตุ๊เมียเอาไซไล่ตาฟ้องตะลงเมဖြစ်တယ်ดาเมไม่เสียทีล่ะจม่าเปลี่ยนพี่รอยိတ်เต็งย่าล่ะบาเลยสอไอ้ฟ้องแทปูก้าวเนี่ยโมเดลเนาะปูก้าวเนี่ยโมเดลโหจม่าเปลี่ยนย่าได้ไอ้เปลี่ยนไอ้ฟ้องเนี่ยมาบาเลยสอซิมแคทจม่าฟ้องบลาวไปคอคอจม่าประสันไปเสียไม่รู้อ๋อตัวรู้ชิมไปเด้ตัวรู้ตาวินอยู่ไปเด้แพ็คเกจဖြစ်တယ်ว้าวบลาวก้าวเลยเนาะมาเลเซียมาနေตะยุ่จม่าดิฟ้องขะไปเสียไม่รู้ฟ้องเลยย่าเด้ฟ้องขะไปเสียไม่รู้เด้ซิมแคทเลยย่าตัวได้ดาเมไปเฉยมาพยาตาวซูเรอยากไปเด้เฉยมาพยาตาวซูเรอยากติไปไล่ได้ค่ะพยาทะคินอ่ะติตู่บดูเลยซูเรอยากตัดตีเนี่ยทินชาเลยအဲ့တော့ကျမတို့ကကိုယ်သက်တာမှာဖះကိုတကယ်သိချင်တယ်ဖះကိုသိချင်တယ်ခရီးစဉ်ကိုတွားတဲ့အရာကတိတ်ကိုစိတ်လှုပ်ရှားစရာကောင်းပါတယ်ဖះဘက်ကလည်းလေမိတ်ဆွေတောင်းဆိုမှုတွေရှိလိမ့်မယ်မိတ်ဆွေကိုလည်းဖះခင်ကနမိတ်လက္ခဏာတွေနဲ့ထောက်ပံ့ပေးมาဖြစ်တယ်ကျမတို့ကြောင့်ဖះကိုအရင်ယုံတယ်ဖះယေဟောဝါယီယီထောက်ပံ့ခြင်းရဲ့အရှင်ဖြစ်တယ်နောက်တစ်ခုကျမတက်တည်ခံခြင်းနဲ့ကျမပေးကမ်းခြင်းနဲ့ပတ်သက်ပြီးတော့တတိခံချင်တဲ့အရာလေးတွေရှိတယ်။ကျမမနေ့ကလည်းတတိခံခဲ့တယ်။ကျမပါစတာရေမွန်မွင်းတို့ရဲ့ကျန်းစာကြောင်းအတွက်လိုအပ်တဲ့အခါကျမကိုယ်တိုင် hot dog သွားရောင်းပြီးတော့ကျမပါဝင်ခဲ့တယ်။အဲ့ဒီအရာအတွက်ကျမရဲ့အသင်းတော်မှလည်းကျန်းစာကြောင်းစတဲ့အခါဖခင်ကပြန်ပြီးတော့ဗိတ်သိမ့်ပေးတယ်။ထူးခြားတဲ့ပြောင်းလဲမှုတွေနဲ့တကယ်မျက်မှောက်တော့ပြေဝတဲ့အကြောင်းဖြစ်အစပြုနိုင်တယ်။မိတ်ဆွေတကယ်တော့ကျမအရန်တော်လို့မဟုတ်ပါ။ကျမဘာမှမဟုတ်ပါပေးတဲ့ချင်းကြောင့်ဖြစ်တယ်ကျမကိုကြည့်ရခါလူငယ်လေးတယောက်ပါပဲဘာမှလုံနိုင်မပုံလဲမပေါ်ပါဘူးအရင်ချင်းလည်းအများကြီးမရှိပါဘူးကျောင်းနေမှာပညာတွေအရင်တော်ခဲလို့လည်းမဟုတ်ပါဘူးဒါပေမဲ့ကျမသိတယ်ကျမအပေါ်မှာဖရားပေးတဲ့ရှိရဘို့လို့ဆိုကျမပေးတဲ့ချင်းကိုအများတန်းမှဂုံပြူတဲ့အတွက်ကြောင့်တကယ်ကြတော့ကျမဩစတြေးလျမှာသွားပြီးတော့ကျမအမှုတော်ဆောင်ရင်းနဲ့ညတညမှာလူတယောက်ကလေကျမရဲ့လက်ထင်းမှာလက်စွပ်သကွင်းလာထည့်ပေးတယ်ကျမလည်းအရင်ပျော်သွားတယ်။အော်ဘုရားသခင်ငါ့ကိုကောင်းကြီးပေးတယ်ပေါ့။ဆိုပြီးတော့ဒါနဲ့ကျမဟိုတယ်ပြန်လာတဲ့အခါမှာဟိုတယ်လေးရောက်ကောကျမလက်စွပ်ကိုကြည့်လိုက်တော့လက်စွပ်ကအကြီးကြီးပဲဖြစ်တယ်။ကြောက်စိမ့်လက်စွပ်အကြီးကြီးပဲ။ဒါနဲ့ကျမအထဲထဲမှာဘလို့ခံစားလဲဆိုတော့ဟာဘုရားသခင်ကိုရောကိုကျေးဇူးတင်နေကိုရောကျမကိုကောင်းကြီးပေးတာပဲကျမပြီးခဲ့တဲ့ကာလတွေမှာဘုရားသခင်အတွက်လှူဆောင်ခဲ့တဲ့အရာတွေအတွက်ကိုတော့ပြန်ပြီးကောင်းကြီးပေးတာကျေးဇူးတင်နေဆိုပြီးတော့ကျမကျေးဇူးတော်ချီးမွမ်းရတယ်။ပံဝင်တဲ့သူလည်းဘုရားသခင်ကောင်းကြီးပေးပါဆိုပြီးတော့เนาะအဲ့ဒါတော့မဆုံးသေးဘူးဘုရားကဘာပြောလဲဆိုအဲ့လက်စွပ်ကိုမင်းဝိညာဉ်မိခင်ဆီယမရင်းကိုပေးလိုက်ပါတဲ့။ဟာဘုရားသခင်ကိုတော့ကျမကိုပေးတာမဟုတ်ဘူးလား။ဟောပေးတဲ့လူကလည်းကျမကိုတက်လာပေးတာတကယ်တော့အဲ့တင်နန်းမှာเนาะလူတွေလည်းအများကြီးရှိရဲ့เนาะကျမကိုတိတက်တက်တည်လာပေးတာဖြစ်တယ်။ဒါဖခင်ပြောတယ်မဟုတ်ဘူးမင်းကပြန်ပြီးတော့မင်းရဲ့ဝိညာဉ်မိခင်ပေးစေချင်တယ်။ကျမစိတ်ထဲမှာဒီလိုစဉ်းစားတယ်။ဖခင်တခင်ရဲ့နော်မပေးရင်လည်းအစကတည်းကမပေးပါနဲ့လား။ဆီယမရင်းနူးလေးကျမနဲ့အတူတင်နန်းမှာပါတယ်။
ตู้เวทายไปไล่น่ะหมูบาบลุจม่านี่ตะเส้นกูรอไปค้านอ่ะล่ะเนาะอันนี้จม่าซึนซ่าพี่รอจอกซิงละซัวเลยตลอดกูจี้พี่ล่ะอันนี้ทําให้พญาจม่าโน้โซราผิดแต่ตัวจม่านาขมุสินเต็มเลยพญาပြောได้ไอ้ไตมจม่าเสี่ยม่าก็ตะไปเลยเสี่ยม่าไอ้บาบลุไปด่าเนี่ยไปได้อย่าเว้ยเนาะทําให้หมูพญาจม่าโน้โซโหลพญาก็ไปได้เหมือนပြောเลยဖျားတခင်ကျမပေးလေးပေးပြီးတော့ဗာစကားပြောလေးဆိုဆာရာကြီးအရန်ကောင်းတယ်ငါမင်းကိုကြောက်စိမ်းလက်စွပ်သကွင်းပဲပေးမှာမဟုတ်ငါမင်းတို့အများကြီးနောက်မှာပြင်ဆင်ထားတယ်လို့ဖျားပြောတယ်โอเคပေါ့ကျမလည်းဖျားဖျားဘာပြောပြောလို့ပို့အစင်းသိမ်းရှိပြီးသားပဲဆိုတော့အာမင်းမဲထုလိုက်တယ်ဒါပေမဲ့အောင်းစရာကောင်းတယ်သိလားမိတ်ဆွေကျမလေးနောက်မှာလအတိုင်းမှာကျမလက်စွပ်ဖျားတခင်ကျမကိုကောင်းချီးပေးတယ်6လတိတိလာတိုင်းလာတိုင်းမှာလက်စွပ်တကွင်းမိတကွင်းလာတဲ့ယေရနာတွေမတူဘူးမတူတဲ့ယေရနာပုံစံတွေအမျိုးမျိုးနဲ့လက်စွပ်ဆိုလို့ fancy လက်စွပ်ကိုပြောတာမဟုတ်ဘူးเนาะတကယ်ယေရနာအစစ်တွေဖြစ်တယ်မတူတလားနဲ့တလားဖခင်ကောင်းကြီးပေးတာမတူပုံစံအမျိုးမျိုးကြောက်အမျိုးမျိုးနဲ့ကျမစီတာအံ့ဩစရာကောင်းတယ်ဘာကြောင့်လဲဖခင်ပြောတဲ့အရာကိုနာခံပြီးတော့လုပ်လို့ဖခင်ကတောင်းဆိုတဲ့အရာရှိတယ်။တင်ထဲထဲမှာတော့ထိခိုက်တယ်။အိုးအဲ့ဒါလုတ်လိုက်ရင်ဆိုပြီးတော့ဒါပေမဲ့အာဗြဟံလိုပဲသူ့သားအရင်ကိုပေးတာမချစ်လို့မှမဟုတ်လား။အရင်ချစ်တာပေါ့။တက်ကြီးမှရထားတဲ့သားလေး။ဂတိတော်နဲ့နှစ်ပေါင်းများဆိုစောင့်ပြီး25နှစ်လုံးလုံးစောင့်ပြီးတော့မှရလာတဲ့သားလေး။ဒါပေမဲ့ပေးလိုက်တဲ့အခါဖခင်ကပြန်ပြီးတော့သူ့ကိုကောင်းချီးပေးတယ်။အာဗြဟံကိုဖခင်ကဘယ်လောက်ထိကောင်းချီးပေးလဲဆိုရင်လေ။အာဗြဟံပြောတယ်แม่อ่ะแม่ตะหยอกเท้โตตาของง่าโกเป้บ่มะญินเนี่ยอะตั่วจังบ่ลุตินต้องแลงง่ามะญินบ่ตินโกจี้สวาดอกาวจี้มิงคลาโกง่าเป้เมฮาเลลูยาพยาธิคินฮาจมารุสีกะนี่ตูตาวน่ะฮาจมารุก่มตวาสิจินโลบ่ฮู้จมารุซงชงตวาสิจินโลบ่ฮู้จมารุเซียนนี่ตูตาวน่ะจมารุแทบเป้จินโลเปียวบ่าวจมาเลตูพยาแทบเป้จินโลตาวน่ะအမေဖခင်ထပ်ပေးခြင်းလို့တောင်းတဲ့အရာကျမတို့သိဖို့လိုတယ်။ကျမတို့လက်ထက်ရှိတဲ့အရာပေးလိုက်ရင်ဖခင်သူ့လက်နဲ့ပြန်ပြီးကောင်းချီးပေးရ။ကျမတို့လက်နဲ့ဖခင်လက်နဲ့ဘေးကပိုကြီးတယ်။ကျမတို့လက်သေးသေးလေးတွေဖြစ်တယ်ဟုတ်လား။ဖခင်ရဲ့လက်ကတော့အလွန်ကြီးမားတယ်။ကျမတို့လက်ထက်ဟာဖယ်လိုက်တာဟာဖခင်သူ့လက်ထက်ဟာပြန်ပေးခြင်းလို့ဖြစ်တယ်။ကျမပြပေးလိုက်ရတဲ့တကွင်းမဲ့လက်စွပ်တကွင်းမဲ့ဒါပေမဲ့ကျမပြန်ရတာလက်စွပ်6ကွင်းဖြစ်တယ်။ယတနာမျိုးစုံနဲ့ကျမပြန်ပြီးတော့ဖခင်ခင်ကျမကိုကောင်းချီးပေးတယ်။ကျမကိုယ်တိုင်အံ့ဩတယ်လတိုင်းလတိုင်းမှာဖခင်ကောင်းချီးပေးတယ်။ဝါ6လဇက်တိုက်ဖြစ်တယ်ဘုရားခင်က6လပြည့်တဲ့အခါမှာတော့တော်ပြီဒီလောက်ပဲအာမင်ဘုရားဘလို့ပုံစံနဲ့ကောင်းချီးပေးလဲပုံစံမျိုးစုံနဲ့ဘုရားကောင်းချီးပေးတယ်ဟာလေလုယာအဲ့တော့နောက်တစ်ခေါက်လဲကျွန်မဒီတိုင်းပဲကျွန်မစားပြီးတော့ဘုရားကျွန်မဘောနော်ငွေကြီးမှအနည်းငယ်ပြည့်လဲစီတဲ့အချိန်မှာအများကြီးပြည့်လဲတာမဟုတ်သေးအဲ့ဒီအချိန်မှာခက်အရင်မကြက်သေးတော့အမှုတော့စဆောင်ပြီးအနည်းအနည်းငယ်ကြာလာတဲ့အခါကျွန်မအရင်မကြက်သေးတော့ကောင်းကြီးတွေစရလာတယ်ဖခင်ကျမကိုကောင်းကြီးပေးလာတယ်နော် breakthrough တွေပေးလာတယ်ဖခင်ကျမကိုစစ်ဆေးခြင်းတွေထဲမှာနော်တစ်ခုပြီးတစ်ခုပြီးလာတဲ့အခါအဲ့ခါကျမဘာစလုပ်လဲဆိုတော့ကျမဒေါ်လာတွေကျမစဆုတယ်ဒေါ်လာလေးတွေနော်စဆုတယ်ဆိုတော့အများကြီးတော့မဟုတ်ဘူးအဲလတိုင်းမှာကျမအနည်းငယ်ပေါ့နော်စုတယ်စေတံမဲဖြစ်ဖြစ်20တံမဲဖြစ်ဖြစ်ကျမစုတယ်အကျင့်ဖြစ်အောင်ဆိုပြီးတော့အဲ့နဲ့ကျမစုရင်းစုရင်းနဲ့ဒေါ်လာ500ရလာတယ်ဒါပေမဲ့ကျမဒေါ်လာ500ဆိုမဲ့အဲ့လိုအမြတစုတည်းကျမရလာတာမဟုတ်ဘူးတော်တော်ကြာကြာကျမစုခဲ့တာဖြစ်တယ်ဒေါ်လာ500ရလာတဲ့အခါကျမတော့စပြီးစိတ်ကူးရင်တာဗောငါဒေါ်လာ500နဲ့ဘာလုပ်ရင်ကောင်းမလဲဗောနော်စိတ်ကူးနေရင်းနေဖျားတကယ်ဘာပြောလဲဆိုအဲ့ဒေါ်လာ500ဟိုတဲ့ဆရာဇော်လေးအောင်တို့ ministry မှာပါဝင်လိုက်တယ်ဟာကိုရောကျမစုထားတာပူပူနွေးနွေးလေးတခုခုမှမြကျမသုံးမလားဗောဖုန်းဝယ်ရင်ကောင်းမလားเนาะကျမတခုခုစဉ်းစားနေတော့ရှိသေးတယ်ဖယားကံပြောတယ်ပါဝင်လိုက်ပါဖယားကံဘာပြလုံးမေဆိုတော့ကျမကမပြောသေးဘူးအရင်ဆုံးပါဝင်ဖို့ပဲနှိုးစော်တယ်ဒါပေမဲ့ဖယားနှိုးစော်ရင်ကျမလုပ်ဖို့အစဉ်သက်မယ်ဖြစ်တယ်ဒါနဲ့ကျမအဲ့ဒီဒေါ်လာ500ကျမပါဝင်လိုက်တယ်ဒါမြန်အောင်စရာကောင်းတယ်မိတ်ဆွေပါဝင်ပြီးတော့မကြအောင်နောက်လာတဲ့ကနေစပြီလတိုင်းမှာကျမကိုဒေါ်လာနဲ့အလှငွေပေးတဲ့လူတွေပေါ်လာတယ်။ဝေါဟာလေလုယာဒါပုံမှန်လင်းလင်းပြောတာဖြစ်တယ်အားလုံးကိုကာလတစ်ခုထိတိုင်အောင်အမြဲတမ်းတော့မဟုတ်ဘူးပေါ့နော်ဒါပေမဲ့လတိုင်းမှာကျမကိုဒေါ်လာနဲ့အလှငွေပေးတဲ့လူဘုရားခင်ပေါ်လာစေပြီးကာလတစ်ခုထိတိုင်အောင်
จมาพี่อาก้องจีบีเคิลกาลทุกเย็นเลยยาวเลยยาวกว่าพี่อาตัวบีดีเนียกันในเมืองงาก้องจีมาปีรออาชานียานี่ปีเมย์ฮาเลลูยาพี่อาจมารู้ก้องจีบีเลยค่ะต้นียานี่เว้ยเนี่ยมาปีบ๊อบลูเลสุจมารู้ไอ้ลูเร่ไอ้เนียไอ้ซอสกันเนี่ยเว้ยมีมีอะไรในมาสูรุพี่อาจมารู้ต้นียาเรียกก้องจีบีเนียมีมีอะไรก้องจีบีเลยฮาเลลูยาแต่ไม่เขาเสียก้องเลยดอลลาร์มิวสิกเจอร์ดอลลาร์เบียร์เยียร์เลยยังรู้ว่าถ้ามาดอลลาร์ลุงวิเมียพูดแต่ดอลลาร์มิวสิกเจอร์เลยค่ะดอลลาร์เบียร์เยียร์เลยเลสุมิวสิกเจอร์เลสุเบียร์เยียร์เลยโฟมมิวสิกเจอร์อะโฟมเบียร์เยียร์เออเต็มบ้ามิวสิกเจอร์เลยพยายามกินยี่ห้อว่ายี่ยี่พี่จ้ะแต่ไม่ต้องเนจมาเยอะแต่ทำยี่ห้อว่ายี่ยี่ถึงเช้าบุบาริตองสูนีราชีเลยพยายามจะเก็บเอาไว้มา experience อาเพียงตีฉันเองอัตวิจงอาเพียงจะโน้จะมาตีฉันเองสานี่เวตีรามโหตุมีอาเพียวลุตีรามโหพยายามที่จะบดูเลยเอาเงินเช่นสวากูโรล่ากูโรฮะทั่วปัญญาเช่นสวากูโรล่ากูโรบดูเลยจะตีฉันเองส่วนพยายามต้องสุเรียพยายามสกาวนาเขินเจเนลูบะพยายามตู่บดูเลยจะเต็มพวาแต่ตามแต่ตีเนี่ยดีกว่าเทนชาลาเลยไหมฮาเลลูยาเราจะมาแต่ตามพยายามลูลูเคเรพยายามที่จะยิ่งหัวยิ่งยิ่งพี่เด้ทั่วปัญญาเช่นพี่เด้ไม่สุกุเลยลามินียาดีมาทั่วปัญโอมาพี่เด้ส่วนยาลิตาเด็กขยันเนี่ยจะมาที่นี่มาเป็นนิกงชูชนเนี่ยเอายาวเช่นสีแดงโอพยายามกินทั่วปัญไปบ้างสิจะว่าเรื่องกางจีเมงลาหรือไปบ้างสิ